ཇུ་ལེ། གཟིགས་མཁན་ལྷན་རྒྱས་ཚང་མ་ལ་ལ་དྭགས་སི་གནས་ཚུལ་ལེ་ན་དགའ་བསུ་ཞུ་ཡིན། གླེ་རྫོང་ངི་ནང་ཌིས་ཊྲིཀ་ཀེ་པེགས་བ་ཇེཊ་བརྒྱུད་དེ་གསར་བཞེངས་ཡར་རྒྱས་སི་ལས་ཀུན་ལ་ལྟ་རྟོག་ཚད་ལེན་ཅེས་སི་ཕིའ་ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་རྫོང་ངི་ལས་ཁུངས་སོ་སོའི་དཔོན་པོ་གུན་ནི་ཚོགས་པ་ཞིག་འབོད་ད་མཛད་ཏོག། འི་དུས་སྡེ་དཔོན་ནི་ལས་ཁུངས་ཚང་མའི་ནང་ང་པེ་ནེ་བོར་ཏེ་ཡོད་མཁན་བརྒྱ་ཐོག་ནེ་ 100 སྐྱགས་ཏེ་གསར་བཞེངས་ཡར་རྒྱས་སི་ལས་ཀུན་དུས་ཚད་བོར་ཏེ་ཡོད་མཁན་ནི་ནང་ལོགས་ཀ་སྒྲུབ་བཅུག་དགོས་མོལ་ཏེ་བཀའ་སལ་ཏེ་ནོག། ལ་དྭགས་གླིང་དགོན་དབྱར་ཆོས་ཆེན་མོ་ཀ་བོ་ཞག་ 10 ཚུགས་པ་འགྲུལ་ཅེས་ཨིན། འི་བོ་མདང་ནེ་ཕར་ལ་ལིང་ཤེད་དེ་ན་འགོ་ཟུག་སོང་སྟེ་ནོག། མདང་ལ་དྭགས་གླིང་དགོན་དབྱར་ཆོས་ཆེན་མོ་ལིང་ཤེད་སྒམ་ཡུལ་ལེ་ན་སྐྱབས་རྗེ་ཁྲིག་རྩེ་རིན་པོ་ཆེ་མཆོག་གི་དབུ་བཞུགས་སེ་ན་འགོ་ཟུག་སོང་སྟེ་ནོག། འི་དུས་སྐྱབས་རྗེ་བྱ་དོ་རིན་པོ་ཆེ་མཆོག་སྐྱབས་རྗེ་མཁན་རིན་པོ་ཆེ་མཆོག་སྡེ་དཔོན་བཀྲ་ཤིས་རྒྱལ་མཚན། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ། ལ་དྭགས་ཡོངས་སི་དགོན་པ་ཚོགས་འདུ་སི་ཁྲི་པ་བསྟན་འཛིན་དབང་གྲགས་གཙོས་པའི་དགེ་འདུན་པ་ལྷན་རྒྱས་དང་སེང་གེ་ལ་ལོག་ཡུལ་ལྗོངས་སི་སྒམ་ཡུལ་སོ་སོ་ནེ་སྐྱོད་མཁན་དད་ལྡན་པ་གྲངས་མང་ཞིག་སྐྱོད་དེ་ཨིན་ནོག། སྐྱབས་རྗེ་ལ་རྒྱ་ལ་རིན་པོ་ཆེ་བསྟན་འཛིན་དབང་ཕྱུག་མཆོག་ཟངས་དཀར་རི་པ་དུ་མ་ཕེབས་ས་ཅིག་ཟངས་དཀར་ནང་པའི་ཚོགས་འདུས། ཟངས་དཀར་དགོན་པ་ཚོགས་འདུས། ཟངས་དཀར་ནང་ཚོགས་སི་བུ་མོ་དང་གཞོན་ནུ་ཡན་ལག་དགེ་འདུན་པ་ལྷན་རྒྱས། ཟངས་དཀར་རི་ཡུལ་སོ་སོའི་འགོ་པ། དཀར་ཤ་དགོན་པའི་བླ་མ་དབུ་ཆོས། རང་སྐྱོང་ཚོགས་པ་དཀར་གིལ་ལི་འཛིན་སྐྱོང་ཕུན་ཚོགས་བཀྲ་ཤིས། དཀར་ཤ་ས་གནས་སི་སྤྱི་འཐུས་བསྟན་འཛིན་འཇིགས་མེད། ཨ་མ་ཚོགས་པ་གུན་ལམ་སྒྲོན་བདེ་སྐྱིད་ཚོགས་པའི་འཐུས་མི་ཐེ་སྟེ། ཟངས་དཀར་ཡུལ་གསུམ་དང་དད་ལྡན་པ་མི་མང་གུན་ནི་རིན་པོ་ཆེ་མཆོག་ག་ཕེབས་བསུ་གང་ཤན་ཞུ་ཡ་མཛད་ཏོག། སྟིང་ནེ་གྲུ་འཛིན་ཕོ་བྲང་ཀ་ཟངས་དཀར་ནང་ཚོགས་དང་དགོན་ཚོགས་གཉིས་ཀའི་ཕྱོགས་ནེ་རིན་པོ་ཆེ་མཆོག་ག་མཎྜལ་རྟེན་གསུམ་ཕུལ་ལ་མཛད་དེ་ནོག། ཡང་རིན་པོ་ཆེ་མཆོག་གི་ཞལ་འཛོམས་སྐྱོད་དེ་ཡོད་མཁན་ནི་དད་ལྡན་པ་མི་མང་གུན་ལ་བཀའ་སློབ་བཀའ་དྲིན་སྐྱང་མཛད་དེ་ནོག། University of Ladakh ཧི་ཏ་རུ་ཀེམ་པས་སི་ཀ་ Environment Sector and Disaster Management ཧི་བརྗོད་གཞིའི་ཀ་དེ་རིང་ནེ་ཕར་ལ་ཞག་གསུམ་ཚུགས་པ་འགྲུལ་ཅེས་ཅན་ནི་སྦྱོང་བརྡར་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་བོ་ National Institute of Disaster Management New Delhi དང་ University of Ladakh གཉིས་ཀའི་ཟུང་འབྲེལ་ལ་ GB Pant National Institute of Himalayan Environment ཧི་རོགས་དང་མཉམ་པོ་མཛད་དེ་ཞིག་ཨིན་ནོག། Kilometers, the language changes, the climate changes, there is change in the environmental conditions. Disaster management only as a collector, only as a divisional commissioner, as secretary, disaster management. But people of Ladakh have time and again, on various occasions, faced disasters. I have myself seen two or three good instances where I have been in action to give respite to the people. But the losses that the people face in a flash flood, in an earthquake, is something that they deal with. They are the first responders in their house. जो डिजास्टर्स बढ़ रहे हैं, उसको ध्यान में रखते हुए आपदा प्रबंधन को कैसे उसमें इंटीग्रेट करेंगे, उसके लिए किस तरह की प्लानिंग होगी और कैसे science and technology को भी यूज करेंगे, कैसे हम यहाँ की कल्चरल और जो ट्रेडिशनल जो नॉलेज है, जो लोगों के अंदर पहले से जो ज्ञान है, उसको भी कैसे इंटीग्रेट करेंगे और साथ ही साथ हर लेवल पे इस विषय पे कैसे शिक्षा को बढ़ावा देंगे, वो विश्वविद्यालय के अंदर और समुदाय के अंदर भी, कम्युनिटी के अंदर भी और सरकार के जो डिपार्टमेंट्स हैं, जो यूटी के जो डिपार्टमेंट्स हैं, उनके जो अधिकारी हैं, उनका भी प्रशिक्षण इसके अंदर शामिल होगा। की जो प्रॉब्लम्स हैं, जो क्लाइमेट चेंज है, जो और भी चेंजेस आ रही हैं, जो फ्लैश फ्लड्स हैं, जो फ्लड्स आते हैं, तो उसको कैसे टैकल किया जाए, वो long term planning कैसे की जाए, उस तरह की ये ट्रेनिंग यहाँ पर दी जा रही है। तो मुझे लगता है कि ये, you know, बहुत ही इम्पोर्टेंट है यहाँ के लिए, यहाँ के སྐྱབས་རྗེ་མཁན་ཟུར་རིན་པོ་ཆེ་ལྷ་རམས་པ་དགེ་བཤེས་བློ་བཟང་རྒྱལ་མཚན་མཆོག་རང་ངི་སྐྱེས་ཡུལ་ཝ་ཁ་ཧ་ལམ་ལོ་ 6 གི་སྟིང་ནེ་ཕེབས་ཏེ་ནོག། ཁོང་རྒྱ་གར་ལྷོ་ཕྱོགས་སི་འབྲས་སྤུངས་སྒོ་མང་དགོན་པའི་གཙུག་ལག་སློབ་གཉེར་ཁང་ངི་ནང་ལོ་ 6 ཚུགས་པ་མཁན་པོའི་གོ་སའི་ཀ་བཞུགས་ཏེ་ཝ་ཁ་ཕེབས་ས་ཅིག་དང་སྒམ་ཡུལ་པ་གུན་ནི་ནམ་མི་ཀ་ལེ་ཀ་ཁོང་ང་ཕེབས་བསུ་གང་ཤན་ཞུས་ཏོག། སྟིང་ནེ་ཁོང་ཝ་ཁའི་བཀྲ་ཤིས་ལྷ་ཁང་ངི་ནང་ང་དྲུག་པ་ཚེས་ 4 ཞག་ཚོགས་པ་ཞིག་གི་ནང་ང་ཐུགས་ས་མཛད་དེ་མི་མང་ཀུན་ལ་བཀའ་སློབ་སལ་ལ་མཛད་དེ་ནོག། ལ་དྭགས་གཞུང་མངའ་སྡེའི་ཁམས་བདེ་ལས་ཁུངས་སི་ཕྱོགས་ནེ་གསར་སྤེལ་ཡི་གེ་སྤེལ་མཁན་ནང་བཞིན་དང་གླེ་རྫོང་ནེ་ཀོ་བིད་དི་ནད་པ་སོ་མ་ 10 དང་ཀར་གིལ་ནེ་གསུམ་ཐེ་སྟེ་ལ་དྭགས་སི་ནང་ཀོ་བིད་དི་ནད་པ་ 13 སོ་མ་ངོ་རྟགས་སོང་སྟེ་ནོག། དང་གླེ་རྫོང་ནེ་ནད་པ་ 29 དང་ནད་པ་ལྔ་ཀར་གིལ་རྫོང་ནེ་རྒྱལ་ཁ་ནེ་ཁྱབ་བསྒྲགས་བཅོས་ཏེ་ནོག། འི་བོ་དང་མཉམ་པོ་ད་དག་སའི་རིང་ལ་ལ་དྭགས་སི་ནང་ཀོ་བིད་དི་ནད་པའི་གྲངས་ཀ་98ཡོད་དེ་ནོག། འི་ཁྲོད་ནེ་ནད་པ་85ལེ་རྫོང་ནེ་དང་ནད་པ་13ཀར་གིལ་རྫོང་ནེ་ཨིན་ནོག། ཨི་ན་གུན་དང་པོ་གནས་ཚུལ་ཐོན། ཇུ་ལེ།